ܝܠܗ ܐܝܠܝܢ ܥܓܡܝܐ، ܡܠܦܢܝܬܐ ܕܣܕܪܐ ܬܠܝܬܝܐ، ܠܫܢܐ ܣܘܪܝܝܐ. ܡܛܐ ܠܢ ܠܕܪܫܢ، ܐܕܝܘܡ ܒܫܩܠܚ ܪܚܡܘܬܐ. ܐܕܝܘܡ ܒܫܩܠܚ ܪܚܡܘܬܐ. ܡܬܒܘ ܨܦܘܬܐ ܡܢܝ، ܩܕ ܝܕܥܝܬܘܢ ܐܝܟܐ ܝܘܢ ܡܛܝܬܐ، ܩܕ ܝܠܦܚ ܠܗ ܡܘܚܕܕܐ. ܐܢ ܠܐ ܡܬܒܬ ܨܦܘܬܐ، ܡܢܫܬ ܐܝܟܐ ܝܘܢ ܡܛܝܬܐ. ܪܚܡܘܬܐ. ܒܚܕ ܨܦܪܐ ܚܙܐ ܝܠܘܦܐ، ܚܙܐ ܘܘ ܠܐ ܩܪܚ ܠܗ، ܣܒܒ ܝܠܗ ܟܘܢܫܐ ܕܝܠܗ ܝܠܘܦܐ ܛܪܒܐ، ܟܬܒܚ ܠܗ ܒܣ ܠܐ ܩܪܚ ܠܗ. ܕܚܒܪܗܘܢ ܫܡܫܘܢ ܠܝܬܘ ܒܣܕܪܐ. ܘܝܠܦ ܡܢ ܫܒܒ̈ܐ ܕܟܪܝܒ ܒܒܝܬܐ، ܘܣܥܪܗ ܐܣܝܐ، ܘܝܗܒܠܗ ܡܕܡ ܡܢ ܣܡܢ̈ܐ، ܘ104 ܡܢܗܘܢ ܙܕܩ ܕܢܙܠ ܘܢܣܥܪܝ. ܟܢܦܩ ܡܢ ܡܕܪܫܬܐ ܐܙܠ ܠܫܘܩܐ، ܘܙܒܢ ܦܐܪ̈ܐ ܥܡ ܟܦܐ ܕܘܪ̈ܕܐ ܫܦܝܪ̈ܐ. ܘܐܙܠ، ܚܙܐ ܐܦ ܐܟܐ ܐܡܪܝ ܐܙܠ، ܐܡܪܢ ܕܝܠܗ ܛܪܒܐ ܛܐ ܟܘܢܫܐ ܕܝܘܚ ܡܦܠܘܚܐ ܠܗ، ܘܙܒܢ ܕܝܘܚ ܛܐ ܟܘܢܫܐ، ܟܠܝܗܝ ܒܟܬܒܚ ܠܗ ܘܘ، ܒܣ ܠܐ ܩܪܚ ܠܗܝ. ܘܐܙܠ ܠܘܬܗ، ܘܚܙܘ ܕܕܡܝܟ ܒܥܪܣܐ، ܘܐܡܗ ܝܬܒܐ ܠܘܬ ܪܫܗ. ܟܕ ܚܙܐ ܐܢܘܢ ܫܡܫܘܢ ܒܣܡ ܠܒܗ ܘܚܕܝ ܘܐܡܪ: ܐܗ ܒܫܝܢܐ ܚܒܪܝ ܪܚܝܡܐ، ܘܐܬܪ ܫܥܬܐ ܩܡ ܘܥܘܠܗ ܚܘܠܡܢܐ ܘܢܦܩ. ܗܕܝܐ ܒܐܬܚ ܪܚܡܘܬܐ. ܪܚܡܘܬܐ ܝܥܢܝ ܡܐ؟ ܝܥܢܝ ܚܒܪܘܬܐ. ܟܡܐ ܝܠܗ ܒܣܡܬܐ ܕܗܘܐ ܠܢ ܪܒܐ ܚܒܪ̈ܢܐ، ܕܚܡܠܚ ܟܐ ܡܕܪܣܐ، ܕܐܙܠܚ ܘܐܬܚ ܡܘܚܕܕܐ. ܟܠܝܗܝ ܥܕܢܐ ܕܗܘܚ ܡܘܚܕܕܐ. ܐܝܢܐ ܐܢ ܡܣܩܕܢ ܚܒܪ̈ܢܝ ܘܐܢ ܡܚܢܝ ܘܐܢ ܠܐ ܗܘܐ ܠܝ ܚܒܪ̈ܢܐ، ܠܐ ܗܘܐ ܠܝ ܚܒܪ̈ܢܐ، ܟܠܝܗܝ ܒܪܚܩܝ. ܒܣ ܐܢ ܒܥܝܢܝ ܘܐܢܝ ܒܥܝ ܠܝ، ܟܡܐ ܒܬ ܗܘܝܐ ܒܣܡܬܐ ܡܕܪܫܬܐ ܒܚܒܪ̈ܢܐ. ܐܡܪܐ ܪܚܡܘܬܐ، ܐܡܪܢ ܝܥܢܝ ܚܒܪܘܬܐ، ܚܒܪ̈ܢܐ. ܒܚܕ ܨܦܪܐ ܚܙܐ ܝܠܘܦܐ ܕܚܒܪܗܘܢ ܫܡܫܘܢ ܠܝܬܘ ܒܣܕܪܐ. ܒܚܕ ܝܘܡܐ ܨܦܪܐ ܚܙܐ ܠܗ ܝܠܘܦܐ ܕܚܒܪܗ ܫܡܫܘܢ ܠܐ ܝܗܘܐ ܓܘ ܣܕܪܐ. ܘܝܠܦ ܡܢ ܫܒܒ̈ܐ ܕܟܪܝܒ ܒܒܝܬܐ، ܘܝܕܥ ܠܗ ܡܢ ܫܒܒ̈ܐ ܕܝܗܘܐ ܡܪܝܥܐ ܓܘ ܒܝܬܐ، ܘܣܥܪܗ ܐܣܝܐ ܝܗܒܠܗ ܡܕܡ ܡܢ ܣܡܢ̈ܐ، ܘܩܡ ܙܪܥ ܠܗ ܕܘܟܬܘܪ ܘܩܡ ܝܗܒܠ ܠܗ ܡܢܕܝ ܡܢ ܕܪܡܢ̈ܐ. ܘ104 ܡܢܗܘܢ، ܘܐܡܝܪܗ ܐܪܒܥܐ ܡܢܝܗܝ ܙܕܩ ܕܢܙܠ ܘܢܣܥܪܝ، ܠܙܡ ܕܐܙܠܚ ܣܥܪܚ ܠܗ. ܘܟܕ ܢܦܩ ܡܢ ܡܕܪܫܬܐ، ܘܐܝܡܢ ܕܦܠܛ ܠܗ ܡܢ ܡܕܪܫܬܐ، ܐܙܠ ܠܘܬܗ، ܐܙܠ ܫܘܩܐ، ܐܙܠ ܠܗ ܠܫܘܩܐ، ܘܙܒܢ ܦܐܪ̈ܐ ܥܡ ܟܦܐ ܕܘܪ̈ܕܐ، ܘܙܒܢܗ ܦܝܟܐ ܥܡ ܚܕ ܣܡܠܐ ܕܘܪ̈ܕܐ، ܚܕ ܕܣܬܐ ܕܘܪ̈ܕܐ ܫܦܝܪ̈ܐ، ܫܛܪ̈ܢܐ، ܘܐܙܠ ܠܘܬܗ، ܘܐܙܠ ܠܗ ܟܣܠܗ ܕܝܗ. ܘܚܙܘ ܕܕܡܝܟ ܒܥܪܣܐ، ܘܩܡ ܚܙܐ ܠܗ ܕܝܗܘܐ ܕܡܝܟܐ ܓܘ ܫܘܝܬܐ ܕܝܗ، ܕܡܝܟܐ ܒܬܚܬܐ. ܘܐܡܗ ܝܬܒܐ ܠܘܬ ܪܫܗ. ܘܐܡܗ، ܝܡܐ ܕܝܗ ܝܬܒܬܐ ܟܣ ܪܫܐ ܕܝܗ. ܟܕ ܚܙܐ ܐܢܘܢ ܫܡܫܘܢ، ܘܐܝܡܢ ܕܩܡ ܚܙܐ ܠܗ ܫܡܫܘܢ، ܒܣܡ ܠܒܗ ܘܚܕܝ ܘܐܡܪ. ܒܣܡ ܠܗ ܠܒܐ ܕܝܗ ܘܚܕܐ ܠܗ ܘܐܡܝܪܗ: ܐܗ ܒܫܝܢܐ ܚܒܪܝ ܪܚܝܡܐ، ܐܗ ܒܫܝܢܐ ܚܒܪ̈ܢܝ ܡܘܚܒ̈ܐ. ܘܒܬܪ ܫܥܬܐ، ܘܡܒܬܪ ܚܕ ܣܥܬ، ܩܡ ܘܥܘܠܗ ܚܘܠܡܢܐ ܘܢܦܩ، ܩܡ ܠܗ ܘܩܡ ܛܠܒܝ ܠܗ ܨܚܬܐ، ܨܚܬܐ ܒܣܡܬܐ ܘܦܠܛ ܠܗ. ܩܡ ܛܠܒܝ ܠܗ ܨܚܬܐ ܒܣܡܬܐ، ܘܦܠܛ ܠܗܝ. ܐܝܐ ܝܠܗ ܪܚܡܘܬܐ، ܩܪܝܬܘܢ ܠܗ ܪܒܐ ܨܦܝܝ ܒܪ ܒܪܝ، ܘܟܬܒܝܬܘܢ ܠܗ ܚܕ ܓܗܐ ܒܣܪܛܐ ܫܦܝܪܐ ܓܘ ܣܦܪܘܢܐ ܕܝܘܟܘܢ، ܘܒܬ ܐܬܚ ܚܝܠܚ ܕܘܪܫܐ. ܕܘܪܫܐ. ܠܡܢܐ ܫܡܫܘܢ ܠܝܬܘ ܒܣܕܪܐ؟ ܐܠܦ. ܠܡܢܐ ܫܡܫܘܢ ܠܝܬܘ ܒܣܕܪܐ. ܩܡܘܕܝ ܠܐ ܝܗܘܐ ܒܣܕܪܐ ܫܡܫܘܢ؟ ܡܘ ܐܡܪܢ؟ ܐܘܐ ܝܠܗ ܫܘܐܠܐ. ܒܬ ܐܬܚ ܦܘܢܝܐ ܕܝܗ ܡܘ ܡܓܘܒܚ؟ ܫܡܫܘܢ ܠܝܬܘ ܒܣܕܪܐ. ܒܣܕܪܐ. ܡܛܠ ܡܢ ܐܙܠܘܬܐ؟ ܐܝܢܝ ܙܠܗ ܟܣܠ ܕܝܗ؟ ܡܢ ܐܙܠ؟ ܡܢ ܐܙܠܘܬܐ؟ ܡܢ ܐܙܠܘܬܐ؟ ܐܙܠܘܬܐ ܡܢ ܚܒܪܘܗ. ܣܦܝܩܐ ܡܢ ܚܒܪܘܗ. ܓܡܠ. ܡܢܐ ܙܒܢ ܠܗ ܡܢ ܫܘܩܐ؟ ܡܢܐ ܙܒܢ ܠܗ؟ ܡܢܐ ܙܒܢ ܠܗ ܡܢ ܫܘܩܐ؟ ܡܢܐ ܙܒܢ ܠܗ؟ ܡܢܐ ܙܒܢ ܠܗ ܡܢ ܫܘܩܐ؟ ܙܒܢ ܠܗ ܕܠܬ. ܡܢܐ ܐܡܪ ܠܗܘܢ ܫܡܫܘܢ؟ ܡܢܐ؟ ܡܢܐ ܐܡܪ ܠܗܘܢ ܫܡܫܘܢ؟ ܡܘܕܝ ܩܡ ܐܡܪ ܫܡܫܘܢ؟ ܫܡܫܘܢ ܐܡܪ ܠܗܘܢ. ܫܡܫܘܢ ܐܡܪ ܠܗܘܢ. ܡܢܝ ܒܥܘܠܐ ܚܒܪܘ؟ ܡܢܝ ܒܥܘܠܐ ܒܥܘܠܐ ܚܒܪܘ؟ ܡܢܝ ܒܥܘܠܐ ܚܒܪܘ؟ ܚܒܪܘ ܒܥܘܠܐ ܒܥܘܠܐ ܗܕܝܐ ܒܬ ܐܬܚ ܕܚܝܠܚ ܠܗ. ܩܕܡܝܬܐ، ܐܡܪܐ ܠܡܢܝ ܫܡܫܘܢ ܠܝܬ ܒܣܕܪܐ؟ ܐܝܡܢ ܕܩܡ ܩܪܚ ܠܗ ܐܡܪܢܝ ܫܡܫܘܢ ܩܡܘ ܠܐ ܝܗܘܐ ܓܘ ܣܕܪܐ؟ ܫܡܫܘܢ ܠܝܬ ܒܣܕܪܐ، ܣܒܒ ܡܐ؟ ܛܡܐ ܠܐ ܝܗܘܐ ܒܣܕܪܐ؟ ܡܛܠ ܕܟܪܝ ܘܒܒܝܬܐ. ܝܗܘܐ ܣܒܒ ܝܗܘܐ ܡܪܝܥܐ ܓܘ ܒܝܬܐ. ܒܒܝܬܐ. ܡܢ ܐܙܠܘܬܐ؟ ܐܙܠܘܬܐ. ܡܘ ܡܪܘܢܐ ܝܠܝ ܐܢܝ ܙܠ ܟܣܠܗ؟ ܐܙܠܘܬܐ 4 ܡܢ ܚܒܪܘ. 4 ܡܢ ܚܒܪ̈ܢܐ ܕܝܗ. ܡܢܝ ܙܒܢ ܠܗ ܡܢ ܫܘܩܐ؟ ܡܘܕܝ ܩܡ ܙܒܢܝ ܠܗ ܡܢ ܫܘܩܐ؟ ܡܘܕܝ ܐܡܪܢ ܩܡ ܙܒܢܝ ܗܘܐ ܠܗ؟ ܩܡ ܙܒܢܝ ܠܗ ܦܐܪ̈ܐ ܥܡ ܟܦܐ، ܥܡ ܟܦܐ ܕܘܪܕܐ. ܥܡ ܟܦܐ ܡܢܝ ܐܡܪ ܠܗܘܢ ܫܡܫܘܢ؟ ܡܘܕܝ ܩܡ ܐܡܪܝ ܫܡܫܘܢ؟ ܫܡܫܘܢ ܐܡܪ ܠܗܘܢ: ܐܗ ܒܫܝܢܐ ܚܒܪܝ ܪܚܝܡܐ. ܚܕܐ ܠܗ ܐܒܝ ܘܩܡ ܐܡܪܝ، ܐܡܪܢܝ ܐܗ ܒܫܝܢܐ ܚܒܪܝ ܪܚܝܡܐ. ܡܢܝ ܒܥܘܠܐ؟ ܡܘ ܩܡ ܛܠܒܝ ܠܗ ܚܒܪ̈ܢܐ ܕܝܗ ܐܝܡܢ ܕܩܡ ܠܗܝ؟ ܒܥܘܠܐ ܚܘܠܡܢܐ ܘܢܦܩ. ܩܡ ܛܠܒܝ ܠܗ ܚܘܠܡܢܐ ܩܡ ܛܠܒܝ ܠܗ ܚܘܠܡܢܐ ܘܢܦܩ. ܗܕܝܐ ܒܟܬܒܝܬܘܢ ܠܗ ܐܦܝܐ ܓܘ ܣܦܪܘܢܐ ܕܝܘܟܘܢ ܒܚܛܐ ܫܛܪܢܐ ܘܡܫܝܦܢܐ. ܕܝܐ ܡܫܝܦܢܐ ܕܫܩܠܚ ܕܪܫܐ ܚܕܬܐ. ܚܙܐ ܡܘ ܐܝܬܠܢ ܡܒܬܪ ܪܚܡܘܬܐ. ܡܐ ܐܝܬܠܢ؟ ܪܥܝܐ ܛܒܐ. ܪܥܝܐ، ܪܥܝܐ، ܟܬܒܢ ܠܗ ܚܘܒ ܣܡܘܩܐ. ܪܥܝܐ ܛܒܐ. ܪܥܝܐ ܛܒܐ. ܗܕܝܐ ܡܬܒܘܢ ܐܝܕܝܟܘܢ ܡܢܝ، ܡܬܒܘܢ ܐܝܕܝܟܘܢ ܒܪܫܐ ܕܝܗ، ܡܢܝ ܕܩܪܚ ܠܗ. ܪܥܝܐ ܛܒܐ. ܪܥܝܐ ܛܒܐ ܝܨܦ ܕܥܪ̈ܒܐ ܕܝܠܗ، ܟܠ ܝܘܡ ܒܨܦܪܐ ܡܦܩ ܠܗܘܢ ܡܢ ܛܝܪܐ، ܘܕܒܪ ܠܗܘܢ ܠܝܟܐ. ܐܡܪܢܝ ܩܠܐ ܕܐܠܦ ܒܬ ܐܙܠ ܠܡܕ. ܠܝܟܐ ܕܝܬ ܓܠܐ، ܐܦ ܕܝܬ ܓܠܐ ܘܝܘܪܩܐ ܕܢܪܥܘܢ. ܘܡܫܩܠ ܠܗܘܢ ܡܝܐ ܡܢ ܬܦܐ، ܘܢܛܪ ܠܗܘܢ ܙܗܝܪܐܝܬ ܡܢ ܕܐܒ̈ܐ ܘܡܢ ܓܢܒ̈ܐ. ܘܒܥܕܢ ܪܡܫܐ ܡܗܦܟ ܠܗܘܢ ܠܒܝܬܐ، ܘܚܒܫ ܠܗܘܢ ܒܛܝܪܐ ܕܥܢܐ. ܘܐܝܬ ܠܗ ܟܠܒ̈ܐ ܥܫܝܢ̈ܐ. ܘܐܝܬ ܠܗ، ܩܠܐ ܕܐܠܦ ܒܬ ܐܙܠ ܩܐ ܘܘ. ܐܡܪܢܝ ܟܠ ܥܕܢܐ ܡܢܫܢ ܡܪ ܠܘܟܘܢ، ܒܣ ܥܕܢܐ ܕܠܐ ܐܡܪܢܐ ܗܘܝܬܘܢ ܚܫܡܐ ܕܐܟܝ ܢܩܪܝ ܠܗ. ܘܐܝܬ ܠܗ ܟܠܒ̈ܐ ܥܫܝܢ̈ܐ، ܕܡܥܕܪܢ ܠܗ ܒܠܠܝܐ ܘܐܝܡܡܐ. ܒܠܠܝܐ ܬܪܢܝ ܠܐ ܡܬܝܢ ܩܪܝ ܠܗ. ܘܐܝܡܡܐ ܬܪܘܬܢܝ ܡܝܡ ܢܩܪܝ ܠܗ، ܒܣ ܐܠܦ ܩܠܐ ܕܝܗ ܠܚܫܐ ܠܘܘ. ܒܢܛܪܐ ܕܥܪ̈ܒܐ. ܪܥܝܐ ܛܒܐ ܠܐ ܡܪܦܐ ܠܥܢܐ، ܐܠܐ ܢܦܫܗ ܣܐܡ ܚܠܦܐ. ܐܝܐ ܩܡ ܩܪܚ ܠܗ. ܗܕܝܐ ܒܬ ܐܬܚ ܐܚܢܝ ܡܦܫܩܚ ܠܕܪܣܢܝ. ܪܥܝܐ ܛܒܐ، ܝܥܢܝ ܡܐ؟ ܝܥܢܝ ܪܥܝܐ ܛܒܐ، ܫܒܢܐ ܨܦܝܝ. ܪܥܝܐ ܐܝܢܝ ܝܠܗ ܪܥܝܐ؟ ܐܘ ܕܐܝܬ ܠܗ ܥܪ̈ܒܐ ܪܒܐ ܕܝܢܒܠ ܠܗ ܠܛܘܪܐ ܘܕܝܥܒܕ ܠܗ ܡܪܐ. ܐܘ ܕܝܥܒܕ ܠܗ ܡܪܐ، ܐܝܬ ܠܗ ܒܝܬܐ ܕܓܢܗ، ܐܝܬ ܠܗ ܓܘܡܐ ܝܡܪܚ ܠܗ، ܒܝܬܐ ܕܥܪ̈ܒܐ، ܕܝܢܒܠ ܠܗ ܠܛܘܪܐ. ܗܝܓܗ ܐܘ ܐܢܫܐ ܝܠܗ ܪܥܝܐ، ܝܡܪܚ ܠܗ ܪܥܝܐ، ܝܠܗ ܫܒܢܐ. ܪܥܝܐ ܛܒܐ ܝܨܦ ܕܥܪ̈ܒܐ ܕܝܠܗ. ܪܥܝܐ ܨܦܝܝ، ܐܘܐ ܪܥܝܐ ܨܦܝܝ، ܝܕܪ ܒܠܐ ܠܥܪ̈ܒܐ ܕܝܗ. ܟܠ ܝܘܡ ܒܨܦܪܐ ܡܦܩ ܠܗܘܢ ܡܢ ܛܝܪܐ. ܟܠ ܝܘܡ ܒܨܦܪܐ ܝܡܦܠܛ ܠܗܝ ܡܢ ܛܝܪܐ، ܝܥܢܝ ܓܘܡܐ. ܛܝܪܐ ܝܥܢܝ ܓܘܡܐ، ܐܘܐ ܒܝܬܐ ܕܝܕܪܝ ܚܝܘܢ̈ܐ ܓܘܗ، ܝܡܪܚ ܠܗ ܓܘܡܐ. ܐܝܟ ܕܒܐܬܝܐ ܠܢ ܛܝܪܐ، ܝܡܪܚ ܠܗ ܓܘܡܐ. ܘܕܒܪ ܠܗܘܢ ܠܝܟܐ ܕܝܬ ܓܠܐ ܘܝܘܪܩܐ ܕܢܪܥܘܢ. ܘܝܢܒܠ ܠܗܝ ܐܝܟܐ ܕܐܝܬ ܓܠܐ ܘܩܝܢܘܬܐ ܕܢܪܥܘܢ ܕܐܟܠܝ. ܡܫܩܠ ܠܗܘܢ ܡܝܐ ܡܢ ܬܦܐ، ܘܝܡܫܬܐ ܠܗܝ ܡܝܐ ܡܢ ܫܩܝܬܐ. ܘܢܛܪ ܠܗܘܢ ܙܗܝܪܐܝܬ ܡܢ ܕܐܒ̈ܐ ܘܡܢ ܓܢܒ̈ܐ. ܘܝܢܛܪ ܠܗܝ ܒܗܫܝܪܘܬܐ ܡܢ ܕܐܒ̈ܐ ܘܡܢ ܓܢܒ̈ܐ، ܩܕ ܠܐ ܕܐܒ̈ܐ ܐܟܠܝ ܠܗܝ ܘܠܐ ܓܢܒ̈ܐ ܓܢܒܝ ܠܗܝ. ܪܒܐ ܝܡܣܡ ܒܠܐ ܐܠܝܗܝ، ܝܡܣܡ ܒܠܐ ܐܠܝܗܝ. ܘܒܥܕܢ ܪܡܫܐ ܡܗܦܟ ܠܗܘܢ ܠܒܝܬܐ. ܘܐܝܡܢ ܕܝܦܝܫܐ ܥܨܪܬܐ، ܝܡܕܥܪ ܠܗܝ ܚܕ ܒܝܢܐ ܐܚܪܬܐ ܠܒܝܬܐ. ܘܚܒܫ ܠܗܘܢ ܒܛܝܪܐ ܕܥܢܐ، ܘܝܚܒܫܐ ܠܗܝ ܓܘ ܓܘܡܐ ܕܥܪ̈ܒܐ، ܓܘ ܒܝܬܐ ܕܥܪ̈ܒܐ، ܓܘ ܓܘܡܐ ܕܥܪ̈ܒܐ. ܘܐܝܬ ܠܗ ܟܠܒ̈ܐ ܥܫܝܢ̈ܐ، ܘܐܝܬ ܠܗ ܟܠܒ̈ܐ ܙܝܪ̈ܟܐ، ܕܡܥܕܪܢ ܠܗ ܒܠܠܝܐ ܘܐܝܡܡܐ، ܩܕ ܡܗܝܪܝ ܠܗ ܒܠܝܠܐ ܘܒܝܘܡܐ. ܒܢܛܪܐ ܕܥܪ̈ܒܐ، ܒܚܡܝܬܐ ܕܥܪ̈ܒܐ، ܐܝܬ ܠܗ ܟܠܒܐ ܥܫܝܢܐ ܕܡܗܝܪ ܠܗ ܒܠܝܠܐ ܘܒܝܘܡܐ ܒܢܛܪܬܐ ܒܚܡܝܬܐ ܕܥܪ̈ܒܐ. ܪܥܝܐ ܛܒܐ ܠܐ ܡܪܦܐ ܠܥܢܐ، ܐܘܐ ܪܥܝܐ ܕܝܠܗ ܨܦܝܝ، ܠܐ ܡܪܦܐ ܠܗܝ ܥܪ̈ܒܐ ܕܝܗ، ܐܠܐ ܢܦܫ ܕܝܗ، ܐܠܐ ܓܢܐ ܕܝܗ ܕܒܚ ܠܗ ܩܐܠܝܗܝ، ܐܠܐ ܓܢܐ ܕܝܗ ܝܕܒܚ ܠܗ ܩܐܠܝܗܝ. ܐܘܐ ܝܠܗ ܪܥܝܐ ܛܒܐ، ܕܪܒܐ ܕܪܐ ܒܠܐ ܠܥܪ̈ܒܐ ܕܝܗ، ܩܕ ܚܡܐ ܠܗܝ، ܩܕ ܠܐ ܓܢܒܝ ܠܗܝ ܠܐ ܓܢܒ̈ܐ ܘܠܐ ܠܐ ܕܝܘ ܐܟܠܝ ܠܗܝ. ܕܐܟܝ ܕܓܘ ܒܝܬܐ ܟܡܐ ܕܪܝ ܒܒܢ ܘܝܡܢ ܒܠܐ ܐܠܢ، ܛܐ ܕܠܐ ܐܙܠܚ ܟܘ ܕܘܟܐ، ܟܘ ܡܢܕܝ ܕܠܐ ܒܪ ܐܠܢ، ܛܐ ܕܕܪܝ ܠܢ ܒܠܐ ܪܒܐ، ܐܦ ܪܥܝܐ ܗܕܟܐ ܕܪܐ ܒܠܐ ܠܥܪ̈ܒܐ ܕܝܗ، ܩܕ ܟܘ ܡܢܕܝ ܠܐ ܐܬܝܐ ܒܝܗܝ، ܩܕ ܟܘ ܡܢܕܝ ܠܐ ܐܬܝܐ ܒܝܗܝ. ܗܕܝܐ ܒܐܬܚ ܢܝ ܒܫܪܚ ܢܝ ܕܘܪܫܐ. ܗܕܝܐ ܒܬ ܐܬܚ ܒܫܪܚ ܕܘܪܫܐ. ܐܝ ܩܕܡܝܬܐ، ܐܡܪܐ ܝܠܗ ܠܐܝܟܐ ܕܒܪ ܪܥܝܐ ܠܥܪ̈ܒܘܗܝ؟ ܐܝ ܩܕܡܝܬܐ، ܠܐܝܟܐ، ܠܐܝܟܐ، ܠܐܝܟܐ ܕܒܪ ܕܒܪ ܪܥܝܐ ܪܥܝܐ ܠܥܪ̈ܒܘܗܝ. ܕܒܪ. ܦܘܢܝܐ ܡܐ ܒܬ ܐܡܪܚ؟ ܕܒܪ ܠܗܘܢ. ܠܐܝܟܐ، ܠܐܝܟܐ ܕܝܬ، ܠܐܝܟܐ ܕܝܬ ܘܣܦܝܩܐ. ܕܒܚܢܝ ܠܒܝܬ، ܕܒܚܢܝ ܠܒܝܬ. ܐܝܟܐ ܡܫܩܠ ܗܘܢ ܡܝܐ؟ ܐܝܟܐ ܡܫܩܠ ܗܘܢ ܡܝܐ؟ ܐܝܟܐ ܡܫܩܠ ܗܘܢ ܡܝܐ؟ ܡܫܩܠ ܗܘܢ ܡܝܐ. ܠܗܘܢ ܡܝܐ. ܡܢ ܣܦܝܩܐ. ܓܡܠ. ܐܝܟܐ ܚܒܫ ܠܗܘܢ ܒܪܡܫܐ؟ ܐܝܟܐ ܚܒܫ ܠܗܝ ܒܪܡܫܐ؟ ܚܒܫ ܠܗܘܢ. ܐܝܟܐ ܚܒܫ ܠܗܘܢ؟ ܐܝܟܐ ܚܒܫ ܠܗܘܢ ܒܪܡܫܐ؟ ܒܪܡܫܐ ܚܒܫ ܠܗܘܢ. ܒܪܡܫܐ. ܒܪܡܫܐ ܚܒܫ ܠܗܘܢ. ܐܪܐ ܪܚܡ ܪܥܝܐ ܠܥܪ̈ܒܐ ܕܝܗ. ܡܐ ܐܡܪܢܝ؟ ܐܝ ܪܚܡ ܪܥܝܐ ܠܥܪ̈ܒܐ ܕܝܗ. ܐܪܐ ܪܚܡ ܪܥܝܐ، ܪܥܝܐ ܠܥܪ̈ܒܐ. ܐܝܢ، ܐܝܢ، ܣܓܝ. ܐܝܢ، ܣܓܝ. ܗܕܝܐ ܒܐܬܚ ܢܝ ܫܪܚ ܠܗ. ܐܡܪܐ ܝܠܗ ܐܝܟܐ ܕܥܒܪ ܪܥܝܐ ܠܥܪܒܐ ܘܐܝܟܐ ܕܪܐ ܠܗ، ܐܡܪܢ ܐܝܟܐ ܕܪܐ ܠܗ ܪܥܝܐ ܠܥܪܒܐ ܕܝܗ، ܕܥܒܪ ܠܗܘܢ، ܐܝܟܐ ܢܒܠ ܠܗ، ܕܥܒܪ ܠܗܘܢ، ܠܐܝܟܐ ܕܐܝܬ ܓܠܐ ܘܝܘܪܩܐ. ܐܡܪܢ ܐܝܟܐ ܢܒܠ ܠܗ، ܕܥܒܪ ܥܪܒܐ ܕܝܗ ܢܒܠ ܠܗ، ܢܒܠ ܠܗ ܠܕܘܟܐ ܕܐܝܬ ܝܢܐ ܡܘ، ܓܠܐ، ܓܠܐ ܘܩܝܢܘܬܐ. ܩܕ ܡܐ؟ ܩܕ ܐܟܠܝ. ܒܬ ܐܚܢܝ ܬܪܬܝ. ܐܝܟܐ ܡܫܩܠ ܗܘܢ ܡܝܐ؟ ܡܐܝܟܐ ܡܫܬܐ ܠܗ ܡܝܐ؟ ܐܝ ܡܫܬܐ ܠܗ ܡܝܐ ܡܢ، ܡܐ ܐܡܪܢܝ؟ ܡܢ ܬܦܐ. ܐܝܟܐ ܚܒܫ ܠܗܘܢ ܒܪܡܫܐ؟ ܐܝܟܐ ܢܒܠ ܠܗ ܒܪܡܫܐ؟ ܒܪܡܫܐ ܚܒܫ ܠܗܘܢ. ܐܡܪܢܝ ܡܝܐ ܡܪܝ ܛܐ ܓܘܡܐ، ܛܐ ܕܘ ܒܝܬܐ ܕܥܪܒܐ؟ ܒܛܝܪܐ ܕܥܢܐ. ܒܛܝܪܐ ܕܥܢܐ. ܕܐܟ ܕܠܬ. ܐܪܐ ܪܚܡ ܪܥܝܐ ܠܥܪܒܐ ܕܝܗ، ܐܘܐ ܪܥܝܐ ܕܝܥܒܕܐ ܠܗ ܥܪܒܐ ܕܝܗ، ܡܪܐ، ܐܝ ܒܥܐ ܠܗ ܐܝܢܐ ܐܘ ܕܝܘܚ ܡܪܐ، ܕܢܒܠ ܠܗ ܠܛܘܪܐ ܘܡܫܬܐ ܠܗ، ܡܐܟܠ ܠܗ ܘܡܫܬܐ ܠܗ ܡܝܐ ܘܐܬܐ ܕܪܐ ܠܗ ܓܘܡܐ، ܘܕܕܪܐ ܠܗ ܒܠܐ ܪܒܐ، ܡܐ ܒܬ ܐܡܪܚ ܐܚܢܝ ܐܝ ܟܠܗ ܕܝܥܒܕܐ ܠܗ ܩܐ ܥܪܒܐ ܕܝܗ، ܡܐ ܒܬ ܐܡܪܚ ܐܚܢܝ؟ ܐܢ ܣܓܝ ܗܐ ܪܒܐ ܒܥܐ ܠܗ. ܐܢ ܣܓܝ ܪܚܡ، ܐܢ ܣܓܝ ܪܚܡ ܠܥܪܒܐ ܕܝܠܗ. ܐܢ ܣܓܝ ܪܚܡ ܠܥܪܒܐ ܐܢ ܣܓܝ ܪܚܡ ܠܥܪܒܐ ܕܝܠܗ، ܪܒܐ ܐܝ ܒܥܐ ܠܗ ܥܪܒܐ ܕܝܗ. ܗܕܝܐ ܟܬܒܝܬܘܢ ܠܗ، ܐܦ ܟܬܒܝܬܘܢ ܠܗ ܒܚܕ ܣܪܛܐ ܫܦܝܪܐ ܓܘ ܣܦܪܘܢܐ ܕܝܘܟܘܢ.